होली, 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 होली। अरे दिवाली है, चल हट। बांड्रा खाल। बांड्रा खाल। पूजा सामान, आना, आना। କଣ ରେ, ମୁଇଁ ବି ଆଇବାର ଅଛି। ଏଇଟା ହଉଛି ଆମର ନିଶାନ ମାରୁ ଭାଇ, ଆରୁ ସେ ପଟେ ଅଛନ୍ତି ଦୁଇଟା କ୍ୟାସିଓ ମାରୁ। ତାଙ୍କେ ତ ପୁରାପୁରି ଜୋରାଜୋର କ୍ୟାସିଓ ମାରି ଦଉଛନ୍ତି, ଦେଖି ପାରୁଥିବେ ତାଙ୍କେ। ତ ଏବେ ଆମେ ବଜେଇବା ସାମାନ ଟିକେ ନେବୁ। ଆପଣ ତ କେବେ ଦେଖିନଥିବେ, ଏଟା ହଉଛି ଆମର ଇଏ ଗୋଟେ ଆଇଲା ଗାଡ଼ିରେ ନେବା ପାଇଁ। ଆପଣମାନେ କେବେ ତ ଦେଖିନଥିବେ, ଏଟା ହଉଛି ହୋଲି। ଆମର ଆମେ ଦୁଇ ଭାଇ ଏଠି ପୁରା ଛିଡ଼ା ହେଇକିନା ଦେଖି ଲାଗିଛୁ। ତାପରେ କଣ ବୋଇଲେ ଆଗକୁ ଦେଖିବ, ଏବେ ଆମର ବାଜା ମାରବା ଭାଇମାନେ ପୁରା ରେଡ଼ି ହେଇଯାଇଛନ୍ତି। ବଜେଇଲେ ଆମେ ତ ରହି ନାଇଁ ପାରେ, ଆହୁରି ଆମେ ତ ଡ୍ୟାନ୍ସ କରବାର୍ ଲାଗି ପଡ଼େ। ତ ଏବେଙ୍କର ବାଜା ଶୁନି ଏ ଲୋକର ହାତ ଗୋଡ଼ ଥରକି ଗଲାନି, ତ ମୁଇଁ ବି ଯିବି ନାଚବାର୍ ଲାଗି, ଆପଣ ଦେଖବେ। ଆମର ଭାଇମାନକେ ପୁରାପୁରି ଗରମ ଲାଗିଗଲା, ଏଠାର ଲାଗି ପାଣି ଢାଲି ଢାଲି ନାଚୁଛନ୍। ଏ ଭାଇମାନେ ପୁରାପୁରି ମୋର୍ ମୋବାଇଲକେ ତଲେ ରଖି ତ ପୁରାପୁରି ମାଡ଼ଗୋଲ କରି ମାଣ୍ଡି ଆକ ପକେଇଛନ୍। ମାଣ୍ଡି ପକେଇ ଭିଡିଓ ବନେଇ ଲାଗିଛନ୍ ରେ, ଡ୍ୟାନ୍ସ ଟିକେ ଦେଖବା ଆଡ଼େ।